Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། འདི་རིང་སང་ཞག་ཁ་ཅིག་སྔན་ལ་ངེད་ཅག་རང་ངས་ཁྱབ་བསྒྲགས་ཟེར་ན་ད་ཙ་པིག་བཟོ་བྱ་ཞིག་མི་ཆ་ཡིན་ནང་ངས་ཞུས་པིན། ཕྱི་ཟླ་12པའི་ཚེས་13མི་ཞག་ག་དེ་ནས་ཡིན་ན་བོད་ག་ཡའི་མདུན་ལ་ཡོད་མཁན་ནི་དམྱལ་བ་ཅན་ནི་ཡུལ་ཆུང་ཁེ་ར་ཏི་གཉིས་པ། དང་པོ་ད་ཆེན་མོ་ཡུལ་ཆེན་མོ་ནོག། ཁེ་ར་ཏི་གཉིས་པའི་ག་ཁེ་ནང་ང་ཁེ་ནང་ཁོང་ང་མ་དུས་མང་པོའི་སྔན་ལ་ཕར་ལ་མང་ཉུང་རེ་ཁོང་ངི་དམྱལ་བ་ཅན་ཡོད་མཁན་ནི་ཨི་མི་ཚང་མ་ལ་ཞབས་ཏོག་ཞུ་ཅེས་སི་བརྩོན་འགྲུས་ཅོ་ཡིན་ཡོངས་པིན། སྔན་ལ་ང་བརྙན་ཐུང་མ་མང་པོ་ཡིན་ན་ཨི་སྐོར་ལ་ངེད་ཅག་ལ་ཞུས་ཡོད་མཁན་མཁྱེན་པ་ནོག། དེ་ནས་འོ་ཡུལ་བི་ན་ཁེ་ནང་ཡིན་ན་དང་ཡ་ནི་གི་དེ་རང་ད་སེམས་པ་ལ་དེ་ནས་ཁོང་ང་ཀམ་པ་རེ་སྒོ་སེ་བཏང་ཅེས་སི་འཆར་གཞི་ཡོད། ངའི་དམིགས་རིམ་ཅིག་ཡོད། དེ་ན་སུ་ཐུག་ནང་ཕེབས་ས་ལ་ཞུས་སེ་ང་ཞུ་བ་ཕུལ་པིན། ད་ངས་དེ་རེ་ཤ་དེ་དོན་དག་པོ་འདི་ན་བོད་ག་ཡ་མཇལ་ལེ་སྐྱོད་དེ་ཡོད་མཁན་སུ་ག་ཡོད་ན་མ་ན་ཡང་དེ་ཀ་ཡུལ་ལ་གཟིགས་ས་སྐྱོད་ཡིན་བསམ་ན་ལྟད་མོའང་རེད་ལ་སྐྱོད་དེ་ན་ཐུག་ཞུ་ཅེས་སི་མིན་པ། ཨི་ཀ་ན་མ་ན་སྐྱོད་མཁན་ཅིག་མ་ན་མ་ཡོང་སུའང་ཡིན་ནང་། ཕི་ལོག་ན་འདི་ཀ་ཐུག་ད་ལེ་མེད་མཁན་ཡང་ངའི་ཆོས་གྲོགས་མང་པོ་གིས་ཁ་ཅིག་གིས་དེ་ནས་ཡིན་ན་ཁོང་གིས་ཁེ་ནང་སྦྱིན་པ་ས་ལ་མཛད། ཅི་སྦྱིན་པ་ས་ལ་མཛད་ཞུ་ན་ཁེ་ཁོང་ཀམ་བལ་སྦྱིན་པ་ས་ལ་མཛད། ཡང་ཁོང་གིས་མཉམ་པོ་མཉམ་པོ་ཨི་ཡོད་མ་ན་གསལ་པོ་ཅོས་སེ་མོལ་ལ་མཛད་དེ་ན། ཡིན་ན་ཁེ་ན་ང་ཞི་མིང་མ་ན་མ་ཕིང་ན་འགྲིག་ཁེ་ན་མ་ན་མོལ་ལེ། དེ་བོ་ཁེ་ན་རྗེས་སུ་ཡི་རང་ཤ་ཟིན་ནོག། ཁོང་ངི་ལྷག་བསམ་དག་པའི་ངང་ན་སྦྱིན་པ་སལ་མཁན་ནང་ཀུན་སློང་བཟང་པོའི་ངང་ན་སྦྱིན་པ་སལ་མཁན་ནི་བདེན་པའི་ཁེ་ན་རྗེས་སུ་ཡི་རང་ཤ་སི་ཐུགས་བསམ་ཟིན་ནོག། ཅི་ཟེར་ན་སྦྱིན་པ་ཟེར་མཁན་པོ་ཁེ་ན་རང་བཞིན་ནི་ང་ཏང་ཆོས་ནང་བཞིན་མཛད་ནང་ཆོས་སི་ན་གཟིགས་ནང་ང་ཏི་ཆོས་མེན་པ་ཡང་གཞན་མང་ཆོས་མ་མང་པོའི་ནང་། སྦྱིན་པ་ཟེར་མཁན་པོ་ཕྱག་གཡས་པ་ནང་མཉམ་པོ་ཅིག་ཅི་ཡ་སལ་ན་ཕྱག་གཡོན་མ་པ་ཏ་ཆ་མ་བཅུག་པར་སྦྱིན་པ་གཏོང་། གསང་བའི་ངང་ན་སྦྱིན་པ་བཏང་ཅེས། རང་ང་དུ་བཏང་སྤིན་ང་མ་ང་ཅན་ནིན་ཟེར་ཙོགས་ཅི་གཏོང་དེ་ཟུག་ཡིན་ན་ཁ་ཏག་ཏག་མཁན་ཡོང་སེ་ད་མ་ན་ཀ་ཅོར་ཁྱོང་མཁན་ཡོང་སེ་དེ་མ་མཛད་ཟེར་རེད་ཀྱག། འདི་ཕི་ཁོང་རེ་བདེན་པའི་ཡུལ་སེ་ནོག། མ་ན་ང་ཞི་མིང་མ་ན་ཨ་ཟུག་མ་ཆོ་ན་འགྲིག་མོལ་ལེ་ན། ཡིན་ནང་ང་ཁེ་ནང་ཁོང་གི་མཚན་ཁུར་དགོས་ཤེས་པོ་དེ་རིང་མ་ཁག་ཅན་ཡིན་བསམ་མེད་ནག། ཅི་ཡ་ཁུར་དགོས་ཤེས་ཁག་ཅན་ཡིན་བསམ་མེད་ནག་བསམ་ན། ཁོང་ང་བཀའ་དྲིན་ཆེ་ཞུ་ཅེས་ནང་གཅིག། ཐུགས་རྗེ་ཆེ་ཞུ་ཅེས་ནང་གཅིག། གཉིས་པ་ཁེ་ནང་ང་ཏང་དེ་ཉམ་ཆུང་འུ་ཐུག་ངལ་བ་ཅན་ང་ཏང་འགྲོ་བ་མིའི་ལུས་ལ་སྐྱེས་པ་ན་ཕར་ལ་བླ་མ་སྐྱེས་བུ་དམ་པ་ཚང་མ། དེ་ནས་ང་ཏང་མི་ཚེ་དོན་དག་པོ་ཁོ་རང་ཚེ་ན་མི་ཚེ་ན་ཁེ་ན་དགའ་བ་ཡོང་ཅེས་སྐྱིད་པོ་ཡོང་ཅེས་ཐད་པོ་ལུས་ཤེས་ནང་གཅིག། དེ་ཐད་པོ་ལུས་ཤེས་སི་ཕི་ཡ་རང་ཅིག་ཅིག་མ་བསམ་མ་ཁེ་ནང་གཞན་མའི་དོན་ལ་ཙམ་ཉན་ཐུབ་ཡང་ཕྱག་ལས་སང་མཛད་ན་རང་ན་མཉམ་པོ་གཞན་ནི་ཕི་ཡང་ང་ཏང་ཐུགས་བསམ་ཚར་ཕྱག་ལས་རེ་མཛད་ན་དེ་ནས་ཨ་སི་དི་དེ་ནི་སེམས་ལ་བདེ་བ་ནང་དགའ་བ་ནང་སྐྱིད་པ་ནང་ཐད་པོ་ཁེ་ནང་གཞན་དོན་བྱང་ཆུབ་ཀྱི་སེམས་ནང་མཉམ་པོ་གཞན་མ་དོན་ཅོ་བ་ཉན་ན་ཆེན་མོའི་ཐོག་ན་ཅོ་བའི་འགྲོ་ཆུང་ངུ་ནི་ཐོག་ན་ཅོ་བའི་འགྲོ་ག་ཟུག་ཅིག་ཅོ་བ་ཉན་ན། དེའོ་མཛད་ན་དེ་ནི་སེམས་ལ་ཨ་སི་ལ་དགའ་བ་སྐྱེ་ནོག་སྐྱིད་པོ་སྐྱེ་ནོག་ང་ཏང་མོལ་ལ་མཛད་དེ་ནོག་བླ་མ་སྐྱེས་བུ་དམ་པ་ཚང་མ། སྐྱོད་པ་ཚང་མ་ད་ཅིག་ཅིག་སྦྱིན་པའི་སལ་ན་ཉེ་རང་ལེ། ཁོང་ངི་ལྷག་བསམ་དག་པའི་ངང་ན་ཀུན་སློང་བཟང་པོའི་ངང་ན་ངའི་མིང་མ་ཕིང་ན་འགྲིག་ཁེ་དུ་ཡིན་ངའི་ཕྱོགས་ན་མོལ་ན། ཨི་ཙོགས་སི་བརྙན་ཐུང་རེ་བརྒྱུད་དེ་ཡང་ང་ཏང་ཁེ་ན་སོ་ཤལ་མི་ཌི་ཡ་ན་ག་རུ་ཡིན་ནང་ཟེར་བཏང་ན་དེ་རིང་མ་མང་པོའི་མདུན་ལ་སྐྱོད་འདུག། རོགས་མཛད་མཁན་རམ་མདའ་མཛད་མཁན་སྦྱིན་པ་སལ་མཁན་སྐྱོད་པ་དེ་ངོ་ནས་ཁེ་ནང་ཁོང་སྦྱིན་པ་སལ་ན་དེ་ནས་མ་ན་ཁོའི་ཀུན་སློང་ག་ཟུག་ཞིག་ཡོད་འགྲོ། བཟང་པོ་ཡོད་འགྲོ། ངན་པ་ཡོད་འགྲོ། ཀུན་སློང་ཁེ་ནང་རང་ན་རང་མ་སྐད་གྲགས་ཆོད་ཆ་ཡོད་འགྲོ། ཅི་ཡིན་ནང་ཁོང་གི་སལ་མཁན་ནི་སྦྱིན་པ་ག་ཉམ་ཐུང་འུ་ཐུག་ཉམ་ཆུང་འུ་ཐུག་ངལ་བ་ཅན་ཚང་མ་ག་སྔོན་ལ་ཁེ་ནང་གྲོད་པ་ལྟོགས་སེ་ཟ་རྒྱུ་མེད། དེ་བོ་ལ་ཟ་རྒྱུ་འབྱོར་རེ་གྲོད་པ་ཁོ་ན་ཟན་སླེབས་ན། ག་སྔོན་སྐོམ་སེ་ཡོད། དེ་སྔོན་ལ་ཁེ་ན་ཆུ་ཐོབ་ན། ག་སྔོན་ནི་གཟུགས་པོའི་ཀ་གོན་པའི་གོས་ལག་མེད། དེ་ཡོང་ནི་གཟུགས་པོའི་ཀ་གོན་ལག་ཁོང་ཡི་སལ་ཀ་ནི་ཕྱིན་པའི་ཀ་ན་སླེབས་ན། གང་བོ་ལ་ཁེ་ནང་དེ་ནི་ང་ཏང་སྣོད་ཤད་མེད་ཅ་ལག་མེད། དེ་བོ་ལ་སྣོད་ཤད་ཅ་ལག་རེ་འབྱོར་ན་ཡ་ག་ཟུག་ཞིག་གི་ང་ཏང་ཚུལ་གྱིས་ན་སྦྱིན་པ་སླེབས་ན་གང་བོ་ལ་དགོས་ཤ་ཡོད། འཁྱག་མཁན་ཡོད། ལྟོགས་མཁན་ཡོད། སྐོམ་མཁན་ཡོད། ཁོང་གི་སལ་ཁན་ནི་སྦྱིན་པ་ཁོང་ང་འཕྲོད་ན་ཁོང་གི་དེ་སྡུག་བསྔལ་བོ་ཁེ་ན་སེལ་པ་སང་ན། ཡོ་ཁེ་ན་ང་ཏང་ཞུས་བཏང་ནང་ཅང་མ། ཡོ་ཁེ་ན་མ་ན་མི་འགྲིག་པེག་ནང་ཨ་ཟུག་ཞིག་མ་ན་ཆ་ཆ་མི་འདྲག་བསམ་སེ། ངས་དེ་ནས་དེ་རིང་ཨི་གློག་ཐུང་བོར་བརྒྱུད་དེ་ངེད་ཅག་སྦྱིན་པ་སལ་ཁན་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། ག་ན་ཁེ་ན་དང་པོ་ང་ཏང་ལས་སྐད་པ་པ། དེ་ནས་ཌོག་ཊར་ཨང་ཕྱུག་སྐུ་མདུན་ཁོང་ངེ་ཐུབ་ཅིག་རང་། དེ་ནས་ང་ཏང་གཞུང་ངི་ཕྱག་ལས་སི་ཀ་ལ་ཟུར་ལ་བིང་སེ་ནོག། ཁོང་ཨི་རུ་བོད་ག་ཡ་སྐྱོད། ཁོང་གི་ཁེ་ན་དེ་ནས་ཨི་ངལ་བ་ཅན་གུན་ལ་ངེ་རང་ཀམ་བལ་ཉོས་སེ་སལ་མོལ་ལེ་ནི། ཁོང་ཀམ་བལ་20འི་དེ་ནས་ཕི་ཡ་ཁེ་ན་10000སལ་ལ་ཙ། ཀམ་བལ་100རེ་གྲངས། འགྲིག་ཙམ་མ་ན་100རེ་གྲངས་ཁེ་ན་20ཁེ་ན་ཁོང་ཆོག་ན་ཉོས་པིན་ང་ཅག། དེ་ན་ཙོགས་ལ་ཁེ་ན་ང་ཏང་མོན་རྟ་དབང་ཨ་རུ་ན་ཅལ་ན། དེ་ནས་ངའི་ཡང་ཆོས་གྲོགས་རེ་ཡོད། མཛའ་བོ་རེ། ཚེ་རིང་དཔལ་འཛོམས། ཁོང་ཁེ་ན་གཞུང་ངི་གོ་སའི་ཀ་ཡིན་ནོག། གོ་ས་མཐོན་པོའི་ཀ་བཞུགས་མཁན་ཅིག་ཡིན་ནོག། ཁོང་ཆོག་ན་ཡང་10000། ཁོང་ཆོག་ན་ཀམ་བལ་20། དེ་ན་ཙོགས་ལ་ཁེ་ན་ང་ཏང་མོན་རྟ་དབང་དེ་ནས་རྟ་དབང་ཡིན། དེ་ནས་སི་རུ་ཡུལ་ན་དེ་ནས་སྒྲོལ་མ་ཞུ་ཚེ་ཡང་ཁོང་སྒྲོལ་མ་ཟེར་ནོག་པ། ད་ཁོང་སྒྲོལ་མ་ཟེར་འདུག་པ། ཁོང་ཡང་མ་ན་ཡང་ཆོས་དང་འདི་ཚོ་ག་རེ་ཡོད་ན་མ་ན་མཛད་མཁན་ཅིག། ཁོང་ཆོག་ན་ཁེ་ན་5000ཐོབ་པ། ཁོང་ང་ཀམ་ཆོག་ན་དེ་ནས་ཀམ་བལ་10། དེ་ན་ཙོགས་ལ་ང་ཏང་སྐྱུར་བུ་ཅན་པ་དེ་ནས་ཚེ་རིང་རྡོ་རྗེ་སྐུ་མདུན་ཁོང་SSB ན་ཁེ་ན་ཀམ་པ་ནི་ཀོ་མན་ཌར་བཞུགས་སེ་ནོག། ཨ་སིས་ཊེན་ཊ་ཀོ་མན་ཌར་བཞུགས་སེ་ནོག། དེ་ནས་ཁོང་གི་ཕྱོགས་ན་5000 ཀམ་བལ་10ཁོང་གི་ཕྱོགས་ན་སྐྱོད། སྐྱོད་པ་འོ་ཙོགས་ལ་ཁེ་ན་ཁོང་གི་ཁེ་ན་ངེད་ཀྱི་ཨི་ཚང་མ་འབྱོར་ཀམ་བལ་པོ་ང་སྙིང་ཐག་པ་ན་མ་ན་ཐུགས་རྗེ་ཆེ་ཞུ། དོ་ན་མཉམ་པོ་མཉམ་པོ་དེ་ནས་ང་ཏང་ཀོལ་ཀ་ཏ་ན་ཁེ་ན་ཁར་ད་མ་ནུན་ཝེལ་ཕེར་སོ་སའི་ཊི་ཟེར་མཁན་ནི་ཚོགས་པ་ཡོད། དེ་ཚོགས་པའི་ནང་ངའི་མཛའ་བོ་རེ་ཤེས་མཁན་རེ་སྔན་ན་ཕར་ལ་འབྲེལ་ཡོད་མཁན་རེ་ཡོད་པ། དེ་ནས་ཁོང་སྐྱོད། ཁོང་གི་སང་ཁེ་ན་ཀམ་བལ་180ཁོང་བསྣམས་སེ་སྐྱོད། ཡོད་པ་ཨི་ཡུལ་ཆུང་པའི་ནང་ང་ཅག་ད་ཁང་པ་ཚང་མ་ལ་གྲངས་ཀ་བརྒྱབ་སེ་ཡོད། ངེ་ན་དང་པོ་ན་བཏང་མཁན་ཅིག་86ཚག་པ་ཁེ་ན་གྲོང་པ་86། དེ་ན་ཁེ་ན་གྲོང་པ་86པོ་ལ་དེ་ནས་ང་ཅག་ཁེ་ན་གྲོང་ནང་གོ་མ་ཀམ་བལ་གཉིས་གཉིས་ཁེ་ན་བགོ་སེ་དང་ཏ་རིག་13མ་བཏང་སྤིན། དེ་སྟིང་ན་ལུས་མཁན་ནི་ཀམ་བལ་ཚང་མ་དེ་ནས་ཡང་གོ་མ་ལ་བརྡབས་སེ་གང་འུན་ལ་ཁེ་ན་གོན་རྒྱུ་མེད་མ་ངལ་བ་ཅན་ཡོད་དོ་འུན་ལ་ཀམ་བལ་རེ་རེ་གཉིས་གཉིས་ཐོས་བཏང་། དེ་མ་ཚད་པའི་དེ་ན་ཡུལ་ཐ་ཐོ་ཐ་མ་ན་ཡོད་མཁན་ནི་ཡུལ་མི་མ་མང་པོ་དེ་ག་ཁེ་ན་ལྟད་མོ་བ་ཟེར་ནང་ད་ཁོང་ཀམ་བལ་ཚོད་པ་ཟེར་ནང་མ་མང་པོ་ཡོང་། དེ་ཁྲོད་ན་མ་ན་ངལ་བ་ཅན་རེ་རྒད་པོ་རེ་རྒད་མོ་རེ་ལྟ་མཁན་ཉན་མཁན་མེད་མཁན་རེ་ཡ་སུ་ག་མ་ན་གཟུགས་གཞི་སྐྱོན་པ་ཡོད་མཁན་རེ་དེ་ཟུག་རེ་ཡང་མ་བག་མང་པོ་འདུག། སྐྱོད་པ་དེ་བོ་ནང་ཁེ་ན་ང་ཅག་སུ་ཀམ་བལ་རེ་རེ་གཉིས་གཉིས་ཁེ་ན་གབ་བཅུག་སེ་ཚང་མ་ལ་ཕུལ་ལེ། ངེད་ཀྱི་ཀམ་བལ་ཚང་མ་ཁེ་ན་འགྲོ་ས་བཟང་པོའི་ནང་བདེན་པའི་གང་འུན་ནི་ངེད་ཀྱི་དམིགས་རིམ་ནང་བཞིན་ཀུན་སློང་ནང་བཞིན་ཁེ་ན་གང་འུན་ལ་འཕྲོད་དགོས་ཤན་མིན། དེ་ན་ཙོགས་སེ་མི་ཚང་མ་ལ་ང་ཅག་འཕྲོད་བཅུག་སེ་ཡོད། ངེད་ཅག་ཚང་མས་ཨི་ཨ་ཟུག་པོ་ལ་སྦྱིན་པ་ལ་ཁེ་ན་རྗེས་སུ་ཡི་རང་ཡོད། སྙིང་ཐག་པ་ན་ཐུགས་རྗེ་ཆེ་ཞུ་ཡིན། དག་ས་ཁེ་ན་ང་ཏང་དེ་ནས་ཨི་སྟིང་ན་ང་ཨི་ཀ་ཉན་ཐུང་ཅིག་ཆུང་ངུན་ཅིག་རག་སེ་ངེད་ཅག་ན་སྤྱན་ལམ་སྙན་ལམ་མ་ཕུལ་ལེད། དེ་སྤྱན་ལམ་སྙན་ལམ་མ་ཕུལ་ཆ་སེ་དོན་དག་པོ་དེའོ་མེན། ང་ཁེ་ན་མ་ང་ཅན་ཅོ་སུན་ཟེར་ངེད་ཅག་རང་ཚང་མ་མཛད་མཁན་ནི་དེ་ནས་མཛད་པ་འཕྲིན་ལས་ནང་དེ་ནས་ངེད་ཅག་ཁེ་ན་ལྷག་བསམ་དག་པའི་ངང་ན་ཀུན་སློང་བཟང་པོའི་ངང་ན་དེ་ནས་སལ་མཁན་ནི་སྦྱིན་པ་ཁེ་ན་ཨ་སི་ལི་བགོ་བཤའ་ཆ་ནི་མི་ངུན་ལ་ང་ཅག་འཕྲོད་བཅུག་སྤིན་ནས་ཐུགས་རྗེ་ཆེ་ཟེར་རེ་ངེད་ཅག་རྗེས་སུ་ཡི་རང་ཤ་སེ་ཕི་ཡ་ང་ཡི་གློག་ཐུང་པོ་དུ་ན་མཉམ་པོ་རག་སེ་ཕུལ་ལེད། དེ་ན་མཉམ་པོ་ཁོང་ང་ཁེ་ན་མེ་ན་ཁྲལ་མ་ན་ཟ་རྒྱུ་འཐུང་རྒྱུ་རེ་དེ་ཟུག་རེ་དེ་ནས་ང་རེ་ཆོག་ན་ཁོང་ང་ཁེ་ན་དེ་ཀ་གྲ་སྒྲིག་ཅིག་ཙོགས་ཤིག་བཅོས་སེ། དོན་དག་པོ་མ་ན་དེ་ཀ་བདེ་མོ་སྐྱོད། ངེད་ཅག་ཚང་མ་སྙིང་ཐག་པ་ན་ཐུགས་རྗེ་ཆེ། དེ་མ་ཚད་པའི་ང་ཨི་ཀ་ཨི་ཡོང་ཞུ་ཆ་མ་ཁག་ཅན་ཚོར་ར་རག། དེ་ནི་ང་ཏང་ལི་ཀིར་འདི་ང་ཏང་ཡུ་རོབ་པ་ཨ་ནེ་ལེ་བཞུགས་སེ་ནོག། ཨ་ནེ་ཅུ་མོ་ཨ་ནེ་སྒྲོལ་དཀར་ལེ། དེ་ནས་ཁོང་ཁེ་ནང་མ་ཕྱག་ལས་གང་ཤན་མཛད་འདུག་དེ་རུ་བོད་ག་ཡ། དེ་ནས་ཁོང་ཁེ་ནང་དེ་ཙོགས་སེ་ཡུལ་མ་ན་ཉམ་ཆུང་འུ་ཐུག་ཅན་ནི་ཡུལ་མ་མང་པོ་ཡིན་ན་བོད་ག་ཡ་ན་མེད་ན་མ་ན་ཐག་རིང་ཐག་རིང་ལ་འདི་ཀ་ན་ཁེ་ནང་ཀི་ལོ་མི་ཊར་40 50 60 70 100 ཚག་པང་མ་ཕྲུ་གུ་མང་པོ་ཡ་ཁེ་ནང་ཊིའུ་ཤན་ནང་དེ་ནས་སྟེ་ཤན་ནི་ནང་དེ་ཚང་མའི་ཨ་ཟུག་ཅོས་སེ་ཁོང་ཕྲུ་གུ་2000 ཞིག་ག་ཁེ་ནང་ཁོང་ཨ་ཟུག་རོགས་རམ་ད་སལ་འདུག་ག་ལེ། མ་ན་ཡུལ་སྣ་ཚོགས་ལ་དེ་དང་ཁོང་ཨང་སྐྱོད་ཨི་ཀ་དེ་རང་སྐྱོད་ཅས་པ་ལ་ཨ་ནེ་ལེ་ནང་དེ་རིང་ཨི་ཞབས་ཁྲ་ཚང་མ་ལ་སྙིང་ཐག་པ་ན་ཐུགས་རྗེ་ཆེ། དེ་ནས་ཨ་ནེ་ལེ་ཡུ་མོ་ལ་ད་ནག་ཨི་བདེན་པའི་ཨི་ཕྲུ་གུ་ན་སི་ལ་མ་ན་ངལ་བ་ཅན་འདུག་ཉམ་ཆུང་འདུག་འུ་ཐུག་འདུག་དེ་ནས་ཁོང་ང་ཁེ་ན་ཨི་ན་སིལ་ཁན་མ་ན་མི་འདུག་ད་ཨི་ཕྲུ་གུ་ལ་ཁེ་ན་ང་ཏང་ཐོ་ར་ད་དེ་ནས་ཕྱི་ཟླ་དང་པོའི་ཚེས་1 དང་ཡ་པ་ལ་ཡ་ནི་ཀི་ཕ་ཇན་ཝ་རི་ན་དེ་འོ་ལ་དེ་ནས་ཨི་ཕྲུ་གུ་ཚང་མ་ང་ཏང་འདི་ཀ་སྔ་ཏོག་བཏང་ན་ཕི་ཏོག་བཏང་ན་གན་ཊ་གཉིས་གཉིས་གསུམ་གསུམ་མི་སློབ་སྦྱོང་བསྟན། ཁོང་ང་མ་སྦྱོང་བརྡར་རྒྱ་ལ་ས་ཀ་ནས་ཁེ་ན་དེ་ནས་དགེ་རྒན་མ་མང་པོ་འདུག་ཡིན་ན་ལེ་ཁོང་རང་སང་ལྷབ་པ་མཛད་འདུག་མང་ཆེ་ཁེ་ན་ང་ཏི་དེ་ནས་མ་ན་ཨ་ནེ་ལེ་ངོ་བཞུགས་འདུག་མ་ན་ཨ་ནེ་ཅི་མོ་མ་མང་པོ་བཞུགས་འདུག་སུ་ཐའེ་ཝན་ན་ཁེ་ན་ཊྲེན་སྐྱོད་དེ་སྐྱོད་སྦྱོང་བརྡར་ས་ལེ་སྐྱོད་ཀ་ནང་སུ་ཁེ་ན་མ་ན་སྣ་ཚོགས་ཡུལ་སྣ་ཚོགས་ཤིག་ན་ཁེ་ན་སྦྱོང་བརྡར་ས་ལེ། དེ་ནས་ཊྲེན་ཊི་ཅར་ཨི་ཀ་མང་པོ་བཞུགས་འདུག་མ་ན་ཁོང་ཁྲོ་པ། དེ་འོང་སྐྱོད་དེ་ཁེ་ན་ཐོ་ར་ལ་ཨི་ཀ་སྐུལ་ཅིག་ཙོགས་ཤིག་པ་རའི་ཝེཊ་དེ་ནས་ཊིའུ་ཤན་བཏང་ཅས་སི་ཁེ་ན་ཚིར་ཀེག་འགོ་འཛུགས་ཅོན་མོ་ལ་ཛ་ར་ར་ད་འོང་ཁེ་ན་ལོ་4 པ་ན་བཏང་སྐན་ཅིག་10 ཚག་པ་ཁེ་ན་ཁོང་ཙམ་ཅིག་ཕྲུ་གུ་ཡོད་ཁན་པོ་གང་མ་ལ་དེ་ནས་མཐར་འཁྱོལ་བའི་དེ་ནས་འདི་ཀ་ཁེ་ན་སྦྱོང་བརྡར་བཏང་སེ་ཐོ་ར་ལ་དེ་ན་ག་སྐུལ་ལི་ན་ཁོང་ཡོད་དེ་ནས་ན་མ་ཨང་གྲངས་རྒྱལ་ལ་ན་མཉམ་པོ་ཁེ་ན་དེ་ནས་ཁོང་ཁེ་ན་མཐར་འཁྱོལ་ཆ་བཅུག་ཅར་ན། དེ་ནས་ཡོང་ཆ་ཆ་ནས་དུས་སི་ནང་ཁོང་ཡིན་ན་ཁྱུད་རྩལ་འདོད་པ་ཡོད་ན། དེ་ནས་ཁོང་ཁེ་ནང་8 པ་10 པ། དེ་ནས་14 པ་དེ་ང་ཏང་ཁེ་ནང་16 པ་པོསྟ་གྲེ་ཇུ་ཨེ་ཤན་ཚག་པང་དེ་ནས་ཁོང་གྲོགས་རམ་ད་ནང་དེ་ནས་ཁོང་མཛད་དེ། ཡིན་ན་ཡུལ་པི་ན་ང་ཏང་ཁེ་ནང་ང་ཏང་ཚང་མ་ལོག་སེ་ཕྲུ་གུ་ཅིག་ཅོང་ཨེག་འདོད་པ་རྒྱ་ལ་གོ་ས་རེ་ཀ་སླེབས་ན། དེ་ནས་བདེན་པའི་དེ་ཡུལ་ངུ་ནི་ན་ཁེ་ན་ང་ཏང་ཁོང་ལག་པའི་ལག་པའི་ནང་ཁེ་ན་འོད་ཁུར་རེ་ཡང་མུན་དིག་ཡིན་ན་ཀན་ཚང་མ་ལ་ལམ་སྟན་ཁན་ནི་གྲངས་སེ་ན་ཆ་ཅང་ལོ་མོ་ལེ་ཁོང་དེ་ཀ་མ་གསུང་ཤར་བདེ་མོ་ས་ལ་ཛད། དེ་ནས་ཁོང་དེ་ཀ་ཁོང་ལྷོ་ཁེལ་ཟ་ཕྲུ་གུ་ཚང་མ་གཏོང་མོ་ལ་ཛད་ན་དེ་ཕི་ཡ་དེ་མི་ཚང་མ་མ་ཧྲན་ཏེ་ཐད། སྐྱོད་པ་ཨ་ནེ་ལེ་ཡང་འདི་ཀ་སྐྱོད་དེ་ད་ཐོ་ར་ལ་ང་ཏང་ཕརསྟ་ཇན་ཝ་རི་ན་ཕར་ལ་ཨི་ཨ་ཟུག་པོ་སྦྱོང་བརྡར་བཏང་ཅས་དང་ཊིའུ་ཤན་བཏང་ཅས་སི་ཚིར་ཁའང་འགོ་འཛུགས་ཆ་ཅན་ང་ཨ་ནེ་སྒྲོལ་དཀར་ལེ་ནང་ཞབས་ཕྱི་ཚང་མ་ལ་ཡང་སྐྱར་སྙིང་ཐག་པ་ན་ཐུགས་རྗེ་ཆེ་ཞུ་ཡིན། ད་མ་མང་པོ་མ་ཟེར་ར་དེ་ནས་ངེད་ཅག་རང་སྤྱན་ལམ་སྙན་ལམ་མ་དེ་ནས་མདང་འདི་ཀ་ཁོང་བསོད་ནམས་ཅན་ནི་ཨ་ད་སྦྱིན་བདག་ཚང་མ་ས་ལ་ཛད་ཁན་ནི། དེ་ནས་ཀམ་བལ་བོ་ག་ཟུག་ཤི་ཡ་སྒོ་སྤིན་སུ་སུ་ཡ་ཐོབ། ཨོས་ཌི་ཨོས་བབ་དུ་ཡ་མི་འདུག་ངེད་ཅག་སྤྱན་ལམ་མ་ཕུལ་ཅན། དེ་བོ་ཁེ་ན་ངེད་ཅག་རང་ཡིད་ཚིམ་པོ་སྐྱོད་ཅར་ན་དེ་ནས་རང་ན་རང་གང་ནས་སྦྱིན་པ་ས་ཡོད་རྗེས་སུ་ཡི་རང་སྐྱོད་ཅ་སི་ཕི་ཡ་ཁེ་ན་ང་ཡོ་ཁེ་ན་འདི་ཀ་ཡི་ལྷོ་ཞན་ཏུང་བོ་ཁེ་ན་རག་སེ་ཕུལ་ལེན་ཚང་མ་གཟིགས་ས་ཛད་ཅིག་ཐུགས་རྗེ་ཆེ་ཇུ་ལེ། Kherati 2 के जो है बुजुर्ग, रिस्पेक्टेड लेडीज, मेरे प्यारे भाइयों, बहनों और प्यारे बच्चों, आप लोगों को कुछ जो हमारे स्तर पे, हमारे लेवल पे सहायता हो सकता है, बोलूं तो मैं दिल से, तहे दिल से जो है धन्यवाद करता हूँ, शुक्रिया अदा करता हूँ खद्दामानंद सोसाइटी कोलकाता का, मैडम लिपिका जी का, किसना जी का और उनके साथियों का कि इतने दूर रातों रात बस में बैठ के सफर करके आज सुबह 7 बजे वो यहाँ पहुंचे और फिर यहाँ अभी आप लोगों के सामने है। ताली बजाए इनके लिए और धन्यवाद कीजिए। Thank you very much. इसमें जो है हम कोशिश करेंगे कि जितने परिवार है, हर परिवार को जो है कम से कम जो हाउस नंबर है नंदू माझी, अनिता देवी। यहाँ से निकालेंगे, इधर से निकलिए। एक मिनट, इधर खड़े, यहाँ खड़े, इधर से निकलिए। आइए। आइए, आइए। घूम के खड़े हुए। ये थोड़ा होशियार है। हाँ, ये होशियार है ना? हाँ, ये थोड़ा होशियार है। ये भी हाँ, प्रमोद माझी, नैनू देवी। इधर। रवि माझी, सरोज देवी। रवि माझी, सरोज देवी, हाउस नंबर 14। ले गई। हाँ, ये आ गई। नजेंद्र। पेन लेना और मजे से सोना। 35, रायेश्वर मांझी डैली देवी, रायेश्वर मांझी डैली देवी। अगले हैं रविंदर मांझी कांति देवी, रविंदर मांझी कांति देवी है। रविंदर मांझी कांति देवी के बाद पिंटू मांझी पनपति देवी, 37 नंबर है। और वहीं पे रहे गरीबन मांझी मुनि देवी, हाउस नंबर 55। क्या हाल है अमन? क्या हाल है? ठीक है? ये कौन है? आपका घर का नंबर क्या है? नेक्स्ट। हाँ? 56, रविंद्र मांझी रागनी देवी। आप है? 69, कमला देवी। ये हमारा दोस्त है। हाँ, हस्बैंड का है। हस्बैंड का है। 70, विजय मांझी कियारो देवी। फोटो, फोटो, थोड़ा इधर। Photo, photo, photo. Photo, photo, photo. थोड़ा गाली दे दो ना। Photo, photo, photo. अरे, फोटो तो खींचना पड़ेगा ना। हाँ, नहीं, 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 फोटो नहीं। विजय मांझी कियारो देवी। ओहो, मेरे शेर। 73, टूनू मांझी रामरती देवी। प्लीज आपसे सॉरी। लाइन लगा दीजिए, भेजते रहिए। लाइन लगा दीजिए, भेजते रहिए। खाना, हाँ। अरे, इसको दो हो गया है। जो पत्ता है उसको डस्टबिन में डालना है, ठीक है ना? चलो, चलो। इसको पकड़ो, इसको पकड़ो। चलो। चलिए, वेरी गुड। चलिए, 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 चलिए। हम आप लोगों को इतना बोल रहे हैं कि शांति से बैठो, लड़ाई मत करो, मुंह ठीक करो। कोई आता है तो उसको जो नमस्ते बोलना सीखो, कोई कुछ देता है तो धन्यवाद बोलो। धन्यवाद बोलने में क्या है? नहीं है ना? Thank you, धन्यवाद। जब कोई देता है आपको, देते समय जो नमस्ते बोलने से कुछ नहीं जाता है। जो देने वाला है उसको अच्छा लगता है। देने के बाद thank you, धन्यवाद बोलने से मन अच्छा भर जाता है। आप लोग क्या करते हैं? ऐसे तो कोई देगा नहीं आपको, समझ में? तो हम जब हमारे साथ जुड़ा हुआ है ना, मतलब हम सब में जो है अलग हो जाना है, सुधर जाना है, है ना? बाकी जगह से जो यहाँ खेरा टिकरू गाँव वाले जो है, घर भी साफ सफाई रख रहा है, सड़क भी साफ सफाई रख रहा है, बच्चे भी साफ सुथरा रह रहा है, चलते फिरना, बोलने का ढंग भी अच्छा है, अलग होना चाहिए ना। जीते तो आप हमारे साथ हैं। बाकी सब की तरह ऐसे ही रहेगा, मैं छोला पूरी खा के जाएगा, फिर वैसे करेगा, फिर क्या है? अब ये देखो, ये जितना फेंका है, ये सब नहीं होना है। ठीक है, बस आप समझ गए ना? हाँ जी, हाँ जी। इतना करने के लिए thank you बोलो सबको। सबको thank you बोले। Very good, very good. उधर भी है, उधर भी है। हाँ। देखो, किसको मिला? ट्रॉफी किसको मिल रहा है? ओ, जिसको ट्रॉफी मिल गया। अरे, इसको भी ट्रॉफी। फिर क्या हुआ? जिसके पास होगा तो उसको देगा। और भी ढूंढो, अभी ढूंढो, मिलेगा। शाबाश। इसको तो ये तुम्हारा इनाम। हाँ, शाबाश। हाँ, शाबाश, मेरी गुड़िया। देखो इनको। ओहो, अरे, इनमें सबसे ज्यादा ट्रॉफी, इसको दो मिले। कितना तारीख को आएगा? एक दिन हमारे पास में हरिहरपुर का है, बोध गया से, ठीक है। हमारे पास बहुत वॉलेंटियर है ऐसे वाला, और अनेला है, अनेला दोनों है, हम लोग सब लद्दाख से। एक दिन आएगा, 1 तारीख से पहले आके पूरा सबका नाम लिख लेगा, ठीक है। 10 साल से इतना छोटा बच्चा है, 4 साल से लेकर 10 साल सबका नाम लिखेगा। सरकारी में भी जाएगा, हम लोग भी पढ़ाएगा, ठीक है ना? सरकारी में हम लोग को आधार कार्ड मिलेगा और सर्टिफिकेट मिलेगा, है ना? सर्टिफिकेट तो चाहिए ना? 10वां बोर्ड एग्जाम देना है, 12वां एग्जाम देना है, सरकारी में भी जाएगा, हम लोग भी पढ़ाएगा, दोनों पढ़ाएगा। हम लोग के पास 2000 से ज्यादा बच्चा है, टोला टोला, पूरा मांझी मांझी है ना। आइंदा कचरा हम नहीं डालेंगे। आइंदा कचरा, आइंदा कचरा, आइंदा कचरा। जहाँ कचरा होगा, हम उठाएंगे। जहाँ कचरा होगा, जहाँ कचरा होगा, उठा के कहाँ डालेंगे?